เช่นมีเนียมยาวไปล่าสุดขยายตีนิมิวเนี่ยน่าอ่อนจีอยู่จ้ะคุณเป็นมาตั้งใจจะคว้ามองข้าจะมองข้ามองลงงานแต่ในระหว่างโลกการบีมีด้าสู้บัวเงวียาเลียชิยาสู้บาลงงานโลกการยานิยาตุยกุลเบตัวยาวมีเมียงเกวาเลยเช่นมิงลาวาเช่นที่กินได้ยากุติสัตย์ดีเมจังยังการอ๋อจะมาดูตีนิเดต้าจ้ะสาสาชุดคุณเป็นฟ้าดาวตรงลงงานนี้สองเย็นนี้เลยข้าจะมองมูจากแค่เข้ามูลงานจังหวะใช้ผู้ติดสัตว์ปีกมาใช้ไปสิที่จังหวะเนี่ยประเดี๋ยวมาตอนนี้สุดที่ผมจะคุยเลยมีเงินเข้ามาเลยสิโอเคป่ะมาสิโอเคมาเนี่ยมูเรียนมีสัตว์ปีกมาสิโอ้มาเนี่ยมีการสอนอะไรมาสิโอเคป่ะมาแต่คุณสุรุษเองมาเราดีขั้นพันมาเนาะขั้นพันนี่บาร์ดทุกลูกจ่ายเลยสิทางเรือเลยจะจ่ายปีกมาโอ้ดีขั้นพันเนี่ยปีละจากขั้นมูสิข้าจะมูข้ามูทุกลูกบาร์เลยสิโอเคป่ะมาแต่สุดท้ายที่ขั้นพันเนี่ยจะใช้ในประเทศเรามามาดูที่ข้าจะมูจากขั้นมูเนี่ยข้ามูกูเนาะเบจีเนี่ยสามเดือนเราสองเดือนนี่อะไรใช่ไหมอ๋อเบจีเนี่ยแล้วสูเรนเราดูสิบาบิเช่อ๋อที่เราจะทุกกูเนาะเบจีน้องเนี่ยยังช้าอะไรมาใช่จะทุกกูเสียยาดังเลยเสียเสียจะทำดังเลยเสียเสียเช่ายาดังเลยเสียเสียแต่สุดท้ายมาดูด่ากันที่เลลี่สิแล้วก็สิอ๋อเผาเดซีอ๋อเลลี่รู้มิวบอกมั้ยเผาเดซีบ่เนาะอกูပြောไล่တဲ့ဈေးอ่ะผ่าเดซีเสร็จတော့ကို8000เสร็จတော့ကို1000เสร็จတော့ကို6000အဲ့လိုမျိုးပါရှင်อ๋อผ่าเดซีပြောတာရှင်ဟုတ်ကဲ့ဟုတ်ကဲ့ပါရှင်အမဒီဟာဘောเนาะဒီလိုထုတ်လုပ်တဲ့ထုတ်လုပ်တဲ့နေရာမှာဘယ်မျိုးနယ်တွေရောမာယူပြီးတော့ရောင်းချနေလဲရှင်မာယူတဲ့မြို့နယ်တွေကတော့ရှင်မူဆယ်လည်းယူတယ်ရှင်နန်းခမ်းလည်းရှိတယ်ရှင်နောက်ပြီးတော့ဟိုပန်းလောက်ကိုင်းပြင်းဦးလွင်မန္တလေးဟိုဟာလာရှုပ်ရှိတယ်ရှင်ဟုတ်ကဲ့ပါတန်ရန်နေပါလေရှင်ဟုတ်ကဲ့ပါရှင်မြို့နယ်တွေကိုတင်ဖို့ပြီးတော့ရောင်းချနေတာပေါ့နော်ဟုတ်ကဲ့ပါရှင်ဟုတ်ကဲ့ပါရှင်ဒီလိုဒေသဆွဲအစားအစာတွေကိုမြို့မြို့နယ်နယ်တွေကိုတင်ဖို့ရောင်းချနေတာကိုသိရှိရပါတယ်ရှင်ဟုတ်ကဲ့အမရှင်ဒီမုတ်ကြခွဲနဲ့ပတ်သက်ပြီးတော့ပြုလုပ်ပုံအဆင့်ဆင့်လေးပေါ့နော်ဒါလေးကိုလည်းအနေငယ်ရှင်းပြပေးပါအောင်ရှင်မအော်ပထမတော့သူတို့ဟိုမုတ်ဖြော်တဲ့ဆန်နေတယ်ရှင်နေပြီးတော့သူတို့ CEO ထဲမှာပဲသူမျိုးစိန်တယ်ရှင်ကြကွက်မုတ်ကတော့အော်ကြကွက်မုတ်ကစိန်ပြီးတော့ကြက်လာလို့ရှင်တော့သူမျိုးထုတ်တယ်ရှင်အော်ခါကြမုတ်ကတော့နေတယ်နေပြီးလို့ရှင်ပထမအလိပ်ကြီးလိုက်တယ်ရှင်အလိပ်ကြီးပြားတယ်ပေါ့နော်အလိပ်ပြားပြီးလို့ရှင်နောက်တကအလိပ်သေးလေးတွေဒီလိုမျိုးဟိုအလိပ်သေးလေးတွေပြန်လိုက်တယ်ရှင်อ๋อเปลี่ยนไล่ไปแล้วရှင်ตุบัดดูซีเนี่ยจ่อเลยရှင်อ๋อโอเคป่ะရှင်แต่ဆိုလို့ရှင်ဟိုข้าวหมกก็บ่ข้าวหมกจ้ะတော့ဟိုข้าวหมกซึ้งๆเลยอ๋อข้าวหมกก็แล้วดูမျိုးပဲหมกဖြော်เลยရှင်ဖြော်ပြီးแล้วရှင်ตัวอ่ะซีเนี่ยไม่จ่ออูရှင်ဟိုอ่ะตัวอ่ะหัว6ตัดเสร็จเนี่ยบ่เนาะบ่รู้မျိုးပြောมั้ยล่ะဟိုสัตว์แท้โหตุบัดดูโหปยาๆเลยดูမျိုးแท้ไล่เลยရှင်ตัวอปูเนี่ยไปบ่เนาะอปอปูออกปูเนี่ยไอ้ลูမျိုးပဲဟိုโอ้ไม่จ่อเบ้เนี่ยเลยเนาะตู้เนี่ยม่งหัวเลยอันใดแม้ฉอกพี่นอกพี่แล้วดีใต้ตกเลเนี่ยเบ้เล่ไล่ตาရှင်ข้าวม่งจ้าอดีอปยาจ้าลงရှင်แล้วตู้เนี่ยโหอปยาได้ห้องสาเลเนี่ยเบ้เล่เนี่ยเบ้ปยาไล่ตาရှင်ปูจงเลยปอนเนาะอ๋อโอเคป่ะရှင်အဲ့ဆိုလို့ရှင်အမအခုလိုပြည့်ပြည့်စုံစုံလေးပေါ့နော်ဒီကနေ့ရတာအများပဲကြီးစစ်တမရှင်မဟုတ်ကဲ့ပါရှင်ကျေးဇူးပါရှင်နောက်ခုလေးပေါ့နော်အမဒီလုပ်ငန်းနဲ့ပတ်သက်ပြီးတော့မပါဒီမုတ်တွေလုပ်တဲ့နေရာမှာစံနဲ့လုပ်တာလားဒါမှမဟုတ်ဂျုံနဲ့လုပ်တာလားမဟုတ်ဗန်နဲ့လုပ်တာလဲဒါလေးကိုလည်းနည်းငယ်ပြောပါဟုတ်ကဲ့ပါရှင်စံမုတ်လည်းပါတယ်ရှင်ဂျုံလည်းပါတယ်ရှင်နောက်ပြီးတော့တာကူမုတ်လည်းပါတယ်ရှင်တကြားလည်းပါတယ်အုံးလို့လည်းပါတယ်ကြက်ဥလည်းပါတယ်ရှင်ဟုတ်ကဲ့ဟုတ်ကဲ့ရှင်အမအနေနဲ့အခုကျမတို့ရိုက်ကူးတင်ဆက်ပေးတယ်မိသားစုတစ်ပိုင်းတစ်နိုင်ငံဝင်ရရှိရေပေါ့နော်ရိုက်ကူးရေးမှာအမအနေနဲ့နောက်ထပ်ဘာများပြောချင်သေးလဲရှင်အော်ဒီလိုမျိုးလာပြီးတော့ဟိုဟာဖြစ်တာကိုကျေးဇူးတင်ပါတယ်ရှင်အတူပဲရှင်အော်ဒီတဲ့င်းကိုတော့တိန်နီမျိုးနယ်မှာရိုက်ကူးပေးပို့ထားတာဖြစ်ပါတယ်ရှင်